ဟုတ်ကဲ့ပါနော်ဘူကတော့လိုင်းလာလေးပြောဖွင့်ပေးထားတယ်ကြာနော်ဖုန်းနံပါတ်ပေးပါရှိပါဟုတ်ပါဟာဘောမှာလေတော်စင်ရောຢາလေးတယ်ຢາလေးတယ်ကြာနော်အဲ့ဒီတူပါနော်ဟေးအောင်နေကျဲဝမ်းလက်ပါနော်ဝမ်းလက်ပါဝမ်းလက်ပါဝမ်းလက်ပါနော်ဝမ်းလက်ပါထိုးမယ်ဗျာနော်ဝမ်းလက်ပါကောင်းနေဗျာနော်ဆာဘေကတော့ဒီနေရာကြတယ်ဗျာနော်ဟဲ့အကျိုက်တယ်ဘယ်လိုတက်မယ်ဗျာကပ်ပါနေနေသေးတယ်နော်ဘူးဝါရဗျာနော်ဘာလဲတော်ပြီခဲ့တော်ပြီ950ဟာဒိလေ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 တော်ပြီလေလေတူရပါဟောင်းနေပြန်ဘာလဲလေလေတော်ပြီလေလေကဲမကတော့လက်ပါနော်ဒူးလက်ပါနော်တော်စင်ဘက်ကလည်းအခုခြေပြန့်ထွက်လာပြီဗျနော်ပြောင်းရောက်ရေးပါတယ်တော်စင်ဘောစီကျွန်တော်တို့လူကုန်မှခြေခွင်းနေပါတယ်နော်ဟုတ်ကဲ့ဟုတ်ကဲ့ရေးတင်းလေးနဲ့နော်တင်းလေးနဲ့အပေးပါဦးဗျာနော်ဟဲ့ဒီဟုတ်ကဲ့ရေးလာခေါင်းတော့ရေးလာဟေးဘာလုပ်ရလဲဒီလက်ပြသွားပြီနော်ဘာလုပ်ရလဲဒီလက်ပြသွားပြီတော့ကျွန်တော်တို့ဆက်မိသွားပြီဗျဟုတ်ပါတယ်ကိုကြီးအဖိုင်နိုင်တဲ့ဘွဲကစားဘူးရဲ့ဆက်ရှိတော်လို့ဆက်ရှိခြင်းမြန်လာပါဗျာနော်အဲ1038ပါတော့ဗျဟေးအားလေးလေးဘူးကလက်3ပါနော်လက်3ပါနော်โอเคပါအကွေမင်္ဂလာပါလက်လိုက်အချင်းလေးနဲ့ကုညီပေးတဲ့ဒီကများကျေးဇူးတင်ပါတယ်ကောဘယ်လေးစပြစ်ပါဟုတ်ကဲ့လုံးလေးဆက်ထားရပြဘုန်းကဘန်3လက်ပါဗျာနော် 40 ပါ3လက်ပါမင်္ဂလာပါ3လက်ပါနော်မြန်မာတော့ဒီမှာဒီမှာကြောက်ဖြစ်သွားပြီဗျာနော်မြန်မာလည်းကဲတော်တော်အမတ်တော့ရှော့တက်သွားဗျာနော်โอ้ซินโคลัพจะตอกได้พี่เนาะโคลัพบาเปียเนาะโอเคโคลัพซาเบกลงโคลัพชอบก็ดาวช็อตลุลุเนี่ยด้วยเนาะโคลัพบาซาเบกก็ดาวช็อตไม่ได้เนาะโอเคควยก็ไปบอดีมาได้ฉิอ่ะเนาะซาเบกเนี่ยได้อ้าเปลี่ยนหมดเนี่ยတော်စင်ဆဲဝိုက်ဗျဖိုင်လက်ပြသွားပြီဗျာနော်တော်စင်ဆက်ချင်းနဲ့တူတမတ်တက်သွားပြီဗျာနော်ဖိုင်လက်ပါအခုကြီးကျွန်တော်ဘာမှမအဆောဘာမှမစားပြရမှာအခုလမ်းဝင်ရှိနေတယ်ကျွန်တော်ကတော့မကောင်းပါဘူးဟုတ်ကဲ့ဒီရှိလီရှိလီရတာနော်ကျွန်တော်လေးနားရလေးဒီလမ်းမမရှိဘူးဟုတ်ကဲ့ပါဗျာဟုတ်ကဲ့ပါလက်ပိုက်ပါလက်ပိုက်ပါနော်လက်ပိုက်ပเดี๋ยวเนี่ยอู้ก็ပြောเนี่ยเลยงาอ้วนเนี่ยใส่เนี่ยก็ตะเต็งเนี่ยกว่าโอเคป่ะเจตุกาเนาะแกเบลี่เซ่แกเบลี่ก็တော့มีกว่าอยู่อ่ะแกลายตะแมตตัดตัวอยู่อ่ะเนาะ15ขึ้นตัวอยู่เนาะแกก็จะไว้ด้วย15ขึ้นตัวอยู่แล้วเนาะตอนนี้เซ่กูเนี่ยตอนนี้เซ่กูမကတော့15ဖြစ်သွားပြန်တော့တော်တယ်ကတော့အမတော့ရှောက်တက်သွားတယ်15ဖြစ်သွားပြန်နော်အိုးတလုံးအဲ့ဒါတလုံးໃຫຍ່သွားပြီနော်အိုး25ဖြစ်သွားပါပြီနော်ကဲ25ပါ
ူဖိုက်ပါတေပွဲတွေအားနဲ့မပြောနေတယ်ဖိုက်နိုင်ပွဲတွေတော့တက်သွားပြီရပြီရပြီရပြီပြင်းလေ2 5ဖြစ်သွားပါဗျာနော်2 5ပါဗျာဒီလေးစားရဗျာနော်ဟေးဟေးဟေးဒီလေးစားပါဗျာဒီလေးစားပါဘယ်လိုမှမနော်ဒီလေးစားပေးကတော့ဖိုက်ပါဒီလေးလမ်းကိုတလုံးတစ်ပေါက်သွားရဗျာဒီကတော့တော့စားပေးတွေကတော့တော့တော့နေရနော်မက3 5ပါ3 5ပါနော်ကဲတော်ညာ level ထွက်နေတော့မယ်နော်ခုမှတော့တော်ညာ level ထွက်နေပြီပဲနော်3 5ဖြစ်နေပါလေမကတော့ဟေးဟေးဟေးနော်လွင့်မြင်တယ်ပုတ်ပြီးတော့ပွားရဘူးရခဏလေးရတလီပဲပြည့်ဘာလဲတလီနဲ့လေးပါမှာဟုတ်ကဲ့တကယ်ပါဟောဒီလိုနဲ့နာပါဘာလဲနာမနာပါဘာလဲဘာလဲမကတော့4-5 ပါနော်4-5ပါနော်ဟိုရေဒီနေ့ဒီတို့ရေဟိုဒီနေ့တို့ရေလက်ကနေသိသိရလာလာလက်စားပါဘူးလူသေးပါဘူးမက4-5ပါလက်ကြည့်တော့ပါနော်ဟုတ်ပြီဟေးအိုင်မန်ကျမင်းဒါတော့မြေတည်မှာအဆင်ပြေပြီ။ဒီပါကဒီပါကဒီပါကဘောပါ။ဒီပါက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 ကဲမကတော့4 5ပါနော်ကျောင်းသားမကတော့4 5ပါမနော်5 4ပါတော့ဟဲ့5 4ပါနော်โอ4 5ပါနော်ငါတော့ရအောင်နော်4 5ပါမနော်4 5ပါညာလုံးလည်းရတာဟေးဘာနဲ့မနေ5 4ပါနော်ပွဲကတော့တကယ်ကိုမြိုင်းဆိုင်တယ်ဗျာနော်5 4ပါကနော်ပွဲကလည်းမျှနေဗျာနော်နှစ်ဖက်တင်းကတော့မရဘူးလေအဲ့လေနေမှာကိုမျိုးအားတော့အားတော့အင်းဘယ်ဘယ်ဘယ်ငါတော့လာပြီလာပြီဟုတ်ပြီဒီဘယ်ရတော့တုံးနေရပါလဲဘယ်ရလဲတုံးနေပါလဲနော်4 5ပါနော်5 4ပါနော်5 4ပါငါတော့5 4ပါနော်တော်သေးတော့စားပေးပါဗျာကဲပွဲကတော့တကယ်ကိုအများကြီးဆိုင်နေရတယ်နော်အမှန်ကလည်းဒူလေးကိုနေမယ်ဗျာဘူးလေးစဲတကယ်ကြီးတော်ရဲ့ဟုတ်ပြီโอ้ไฟบาโอ้ไฟบาเนาะรู้ได้ชื่อเลยเลยเปล่าเลยเลยเปล่าเลยเมียเลยเปล่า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 เลยนะได้มั้ยโดนได้ๆๆเจ๊ะไม่ได้เลยว่ะมันไปแล้วไปอยู่ไม่ได้ละกาจ้ะไก่หน้าว่ะหาแล้วได้เลยเปื้อนแล้วย้ายสายนี่มั้ยเนาะเปื้อนแล้วอากาเนี่ยเจ๊ะเปื้อนเสร็จแล้วย้ายสายอยู่อากาเนี่ยโคตรไล่เนี่ยเจ๊ะอากาโหดเลยโดนเนี่ย
ကဲအမှန်တော့ fight 4ပါဗျာနော် fight 4ပါ fight 4ပါဗျာဟိုဟိုပါဗျာဟိုပါတော့ကောင်းပါရဲ့နော်ဟဲ့အေးဟာပြန်ပြီးလာရောဟိုโอ้ไปนะโก้ไปป่ะเนาะไปไปโก้ได้แกป่ะแล้วปวยอ่ะ2ปวย2พลอ2ไส้เนี่ยเนาะไนฟ์ไฟ2ได้แล้วเนาะปวยอ่ะแมนๆเต็มไปเลยโก้ไปป่ะอีคุยเลยเหรอเนี่ยเบี้ยอ่ะลุกขึ้นนี่ล่ะนี่ล่ะเอาแล้วมันเฮ้ยไปชิงตัวเลยนะโก้ป่ะไฟ4ป่ะเนาะไล่มาไล่มาชิงดิเดี๋ยวเก็บ2ปวยก่อนเนาะถ้าก็เราปรมาโพชินเนาะไฟ4ป่ะเนาะไปดิตัวที่4ไฟป่ะ4ไฟป่ะเนาะตอนนี้ก็ไม่เสียหนูว่ะอายุเท่าไหร่กูนี่ zaman เกประมาณนี้ล่ะแหละเนี่ยกูตอนนี้ลาชิငါယူရတဲ့တိတ်လည်းမဟုတ်ဘူးဆော့တယ်ကြာတော့ဒီရခုနကထွေရပြန်မိတာနော်ဟုတ်ကဲ့ဒါဆိုငါတလီရလို့ဟုတ်တယ်အဲ့ဒါယူလိုက်ပါကိုလေးကလည်းငါတလီရပြန်ကျွန်တော်ကတော့ချုပ်ပါလေအဲ့မင်းစားအောင်မလို့ဒါစားအောင်လေးကတည်းကဟုတ်ပါတယ်ကိုလာချန်ကိုလာအောင်ချန်အလုံးမဲ့မကတော့4 5ပါဗျာနော်လောနေလောနေလောနေလေလောရတော့အရှိန်ယူတာလေကိုမေပတန်ဟေ့ပတန်ရောက်ကိုမေဟိုအမအလေလုံးလောက်ပြီးပါအောင်နဲ့ကင်မရာလေလုံးဘာလို့လဲရက်သွားလို့လေကိုမေရောက်ပြောလာဟယ်လိုအမကြီးရာကြည့်ရအောင်အဲဝေးသွားရင်ဗျာနော် 5 4 နော် 5 4ပါနော်ပြောပြောဖုန်းပေးနေတာဖုန်းပေးနေတာဟေးကန်ကူးဟောပြောလို့ဟောဟေးပါဘူးဟိုးပါဘူးဆိုရှင်ကြီးကကြောလိုက်တာပဲပါဟိုးပါဘူးမ4 5ပါเนาะအားလုံးပဲအားပေးတဲ့4 5ပါเนาะ4 5ပါ36000အောင်ကျမ်းစာချလာကြပါ36000လေးလိုင်းသားလေးလေးကဲလေဘယ်အမှတ်နှိပ်ကိုလည်းလိုင်းသားလေးလေဘယ်တွက်နေရပြန်เนาะတော့လည်းနေနေကြတယ်။အော်ဒါသူတို့ကဖတ်တယ်လို့ပြောတာလည်းသိတယ်။5 4ပါ။တိုက်ရောမကြည့်စရာနော်။ဟုတ်ပါတယ်5 4ပါဗျာနော်။မတော်ဟိုက်ဘိုးပါဗျာအဲမလို့ခံတဲ့ကို2 on 2ဟုတ်ကဲ့ဒါလေးဒီရောဟိုးယောဒါလေးဆောင်းချင်းတော့ဖိုက်ပါနော်ဖိုးဖိုက်ပါဗောဖိုက်ဖိုးဖိုးဖိုက်ဆိုတော့ကြာနေရပြီနော်ဖိုက်ပါမနိုင်ကနေလိုင်လာရဘက်ကနေပြီးအခြေရထွက်နေအောင်တွေ့ရပြီနော်ကိုကြီးတောက်လေးမကြည့်ပါဘူးနော်အားလုံးမလို့ရေလို့လေးဒီမှာဖိုးဖိုက်ပါအားလုံးမဟုတ်ပြန်တော့တသိန်းပြန်တော့တသိန်းညာကြားတယ်ခုခုကျော်နေ5000ကဲလိုင်းသားနဲ့ပိုးဖွဲ့ကိုလေဗယ်ဖွင့်ပေးထားတယ်ဗျာနော်ပြန်တော့တသိန်းဟုတ်တယ်ပတ်တန်ရရတာလေဟမ်ဒီလားဒီလားနောက်တစ်ခုကြည့်ရအောင်မိဘကြီးတော်ပြီ SA ဟေးအောင်နေဟေးအောင်နေဟေးအောင်နေသမားလေးဟောပါတော့အားပေးနေဟုတ်ကဲ့ကျေးဇူးတင်ပါပြီနော်ဟုတ်ပါ5 4ပါပဲနော်ဟုတ်ကဲ့ပါကုသူအောင်ကြိုးကြပါမယ်နော်ကဲ5 4လည်းနိုင်တာလေပဲပဲနော်ဖိုးဖိုက်ပါနော်ဖိုးဖိုက်တော့ငါကတန်းနေတော့ပဲဗျာနော်ကဲကလုံးလေးစားပဲပြောင်းထုတ်တော့တွေ့ရပြီနော်ကလုံးလေးစားပဲဗျာဖိုးဖိုက်ပါဖိုးမနော်ဖိုးသွားရင်ဗျာနော်ဖိုးပါရဲ့ဗျာကလုံးလေးစားပဲကောတစ်ဖက်ကောင်းမှအလုတ်ချုပ်သေးတယ်ဗျာနော်တိုက်ကောက်ပါလားဗျာဖိုက်ဖိုးပါဖိုက်ဖိုးပါဖိုက်ဖိုးပါနော်
်ဟုတ်တယ်အခုကိုစုံမဲ့သူနောက်ပါခုနောက်ပိုင်းထွက်ပြီးသိမဆုံးလို့လေနော်ပြည်ရဟုတ်ပါပြီနော်4 5ပါပဲနော်ပွဲအခုမှပုံမြိုင်လာပြီတဲ့ဟုတ်ပါတယ်နော်၄ပေါ်မှာကြီးပဲဆာမီကတော့4 5နဲ့5 4မှာပဲတန်းနေရပြန်နော်ဆာမီချင်း4 5ပါလုံးလေးလိုပါက4 5ပါဗျဆာမီ4ပါနေပြန်နော်ဆာမီပါfight off ဖြစ်သွားပါပြီเนาะလေးပါလေးထောင်ချင်းမာရမှုရတူတမတ်ရရှိသွားပြန်ပြီเนาะ fight over ဟုတ်ဘယ်ခွင်းလဲဆိုချင်းလုံးခွင်းပါပါเนาะ39ချင်းလုံးခွင်းပါပါလေးစားပြီးတက်ပြီးတော့ဟုတ်ပါဗျာ fight off မှတ်တူတော့လိုင်နာလေးတော့38ပေးထားပါဗျာเนาะ over ပါဗျာเนาะ fight overမတူ fight over တော်ကလေးစားပြီးပြန်ရရပြန်တော့ fight over မတူ fight over ဟုတ်လားဒီရပြီအေးဝါ oh ရပါတော့ပြန်ရအောင်ရှင်နေရတော့ ship fight ပြတော့ရပြန်တော့တကယ်ပါ ship fight ပါကျွန်တော်တို့ဘုရားရေးရဲမန္တာရှင်ကျောင်းရှိနေလို့ကြီးကြီးတင်ပါတော့စစ်ဖိုက်ပါနော်စစ်ဖိုက်လည်းနိုင်လား level ပဲနော်ဘုံရဲ့ဖုန်းဖုန်းမခေါ်ပါနဲ့ဗျာနော်ကျွန်တော် line လွင့်နေလို့ပါနော်မခေါ်ပါနဲ့ level ဘုံရဲ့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 ရပါပြီ7 5ပြီနော်မာကြီးဟုတ်7 5ပါဘယ်လို level ရှိသလား5ပြီနော်ဘယ်လို level ရှိသလားရှိတယ် level ရှိတာ level ရှိဆုလိုက်မလို့ပြင်းပေါ်ပြင်းပေါ်သေးလားဆုလိုက်ဆုလိုက်နိုင်လားဘာရှိဆုလိုက်မတ်7 5ဆုလိုက်နိုင်လားဘာရှိဆုလိုက်7 5ပါနော်ကိုကတော့တော်စင်ဘက်ကနေပြန်ထွက်လိုက်ပြတ်ကဲထွက်လိုက်ဝင်လိုက်ထွက်လိုက်ဝင်လိုက်တော့ဖြစ်နေတယ်ဗျာနော်လက်ဖက်ပွဲစဉ်ရှိသေးလားဟုတ်ကဲ့ပါကိုနော်မနက်မှပွဲရတော့ညညမှသိရမှာပဲနော်ဟုတ်တန်တော်ဘက်ကရှိထူလိုက်တော်ကျင်တို့စားပဲပါမရသေးဘူးစားပါတော်တယ်မလို့ပေးလေဟဲ့ကိုလို့ကိုလို့တော်တယ်တော်တယ်မလို့ပေးလေဟုတ်အာကိုလူဟာအာလူဝေဟာလူဝဘိုင်းနေကိုလူဘေးရမအောင်နေလို့လူဝဘာဟဲ့မှာကိုလူလူဝအဓိကပဲလူဝကလူဝရဲ့နိုင်ကျင်သာကြီးဟောဘာတော့ဖိုက်ဖိုင်းလာရောကဲဆိုင်နေတာတသိဟုတ်ပြီခင်ဗျာဖိုက်7မှာဖိုက်7မှာနော်7 5ပါပဲနော်7 5ပါပဲနော်ဒီလိုရတော့ဟုတ်ပါပါဒီလိုရတော့ဟုတ်ကဲ့ပါနော်ကောင်းနေပြီဟုတ်ကဲ့ပါနော်ကောင်းနေတယ်မူးနေအောင်ပြောတာမျိုးကိုအဲ့ဒါကကျောင်းသားဘုရုံးအဖို့ပဲနေတဲ့အဘိဓမ္မာရှင်ကြီးကိုပေါ်ပေါ်တဲ့ရှိပဲနေတယ်နော်7 5ပါအဘိလို့ရပါတော့နော်7 5ပါနော်တော်စင်းအိုးတော့တော်စင်းရဲ့ဒူပေါင်းတက်တက်လေးနဲ့ဖမ်းတဲ့ချိန်မှာချော်သွားတယ်ကဒီကက5 7ပါဗျာနော်5 5 7ပါဟုတ်ပါတယ်ကိုခြံရတော့ကျွန်တော်တို့လောပါလောပါဘလို့ရရှိလဲခြေသားတိုင်းဝါလာချင်းနဲ့ဘလို့ရရှိလဲဘလို့ရရှိလဲအမျိုးမျိုးပဲဟမ်ဆယ်ရှစ်ပေးအောက်ကရေးမယ်နော်တော်စင်ဆယ်ရှစ်ပေးရဆိုတော့လိုင်လာယူပေးမယ်လိုင်လာမှာတားရှစ်ပါပဲနော်လိုင်လာတားရှစ်ပါနော်ကျွန်တော်ငယ်ငယ်တော့လေသားအကြရတဲ့ကစားသမားဟောင်းယူရယ်ဟမ်ခေါချိုးဟာ5 7ပါဟုတ်ပြီ။ဟုတ်ကဲ့ကူတင်လေ။ဟော။ဒီလားဒီလားဟောလား။7 5ပါ
7 5ပါเนาะကြည်စိမ့်နေပဲဟုတ်ကဲ့ပါဗျာเนาะโอเคเลยကြည်ရပါเนาะဒါပြည်7 5ပါเนาะကောင်းပါလေเนาะကောင်းပါလေဟုတ်ပါဘူးနော်7 5ပါ7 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 5ပါဒါပြည်7 5ပါ7 5ပါကြည်နည်းအောင်မြင်ရှင်းတဲ့ဘလော့ကွားနေမ57ပါ။ဟုတ်ကဲ့ပါစီတယ်เนาะမနက်ဖက်ပွဲပိတ်ရကိုလာကြည့်ကျင်နေဆိုရင်တော့39ကွင်းဗာ www.39 ကွင်းဆိုရချရိုက်ရှာကြည့်လိုက်ပါเนาะအားကြဲပွဲစီတယ်တင်ပေးထားပါဗျာเนาะ7 5ပါเนาะခုနောက်ပိုင်းဝနဒီပျောက်နေတွေ့ရเนาะဝနဒီเนาะညာကြဲနက်ဖက်နောက်နေ့ပါပွဲရှိတယ်ဆိုကျွန်တော်တင်နေပေးပါเนาะပေးရလိမ့်ပါ4နေလာမသိဘူးဗျာ4နေလာပျောက်သေးတယ်အော်ကောင်းပါလေကဒုံးလေးရေဟာတော်စင်ဘယ်လိုချင်းချင်းပုံလို့ညလာအော်ကဲတော်စင်ရဲ့တော်စင်ရဲ့ရှင်ခွင်းနေတော့ကလုံးဝင်သွားခဲ့ပြီဗျာနော်ကိုကြီးချက်ကိုကြီးကိုထောက်လေးမထိပါနဲ့နော်ဒူးစင်နေအော်ရရရှင်ဘူးဆယ်ဘူးပေးနေတော့အောက်ကနေကျေးမတောင်းပါနဲ့ကဲဘူးဘယ်လေးစားလို့ဗျာနော်ဟုတ်ကဲ့ပါမနရှင်မရလဲဟောကောင်းနေပြီဟောရေအောင်ဒီမှာရိုက်ပါရနော်ဟာဆယ်ရှိတယ်ဟာပြစ်သွားပြီရောပါပါအဲမရှိဘူးဗျာလေလို့ကဲတော်စင်ကတော့ဆယ်ရှိပေးထားဗျာနော်ဟာဆယ်ရှိကိုဆယ်ရှိနော်ဆယ်ရှိတော့ယူသိတယ်ဟောလိုင်းလာဆယ်ရှိပေးထားလေဟောမမိတက်တဲ့လိုင်နာသားချင်းလို့ဆယ်ရှိပေးတာပါတဲ့မမိတက်တဲ့အမြဲကြီးဖြစ်တယ်တဲ့ကိုလိုက်ဦးတယ်ဟုတ်ကဲ့ပါနော်ဆယ်ရှိပေးပြီတဲ့ဆယ်ရှိပေးတယ်ဟာရေတိုင်ဦးတူကပို့သေးတယ်ဟာသားချင်းရေတိုင်ဦးတူရာကိုမျိုးသားချင်းကငါချင်းကြာကြီးရောအကောက်ကို3ချက်ပြန်ပေးမယ်ဟာအကောက်3ချက်တယ်ဟာဒီစစ်နဲ့ငါလည်းမခရရဲယူရောဆယ်ကို9ချက်ခေါ်ပဲယူရောဟာမဟုတ်တော့မချက်7 5ပါဗျာနော်5ပါ7 5ပါနော်ပြန်လာပေးသေးပါဦး5 7ပါဘာမလေးကပြန်လာနေလို့ဆိုလို့5 7ပါဗျာဒီနားအုပ်ဖို့မှာရှိတယ်ဗျာဒါလည်းပါဟိုထားပါဦးနော်လေးရောဒီနားကြည့်ကြည့်ဟေးတော့ပါဗျာနော် 7 5ပါဟမ်ဘာနဲ့မှမနစ်ကိုကြည့်ရရှိပါ 5 ပါဘယ်ယူလားဟောကို60 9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 05 7ပါเนาะလိုင်းညာလိုင်းနာနဲ့ဥပြောင်းနဲ့အားပြိုင်မှုကတော့တကယ်ကိုကောင်းနေတာเนาะကိုယ်ကတော့တကယ်မြန်ဆန်နေပါဗျ5 7เนาะဘောပါဆောက်ပါ7 5ပါဗျာနော် 7 5ပါ 7 5ပါနော်ဟုတ်ပါတယ်ပထမပွဲပါနော် 7 5ပါခုနမ5မှာတော့တမက်အမက်ကတော့နော်ဟန်တာလာဗျာနော်ဟုတ်တယ်ကိုအမှုခုနောက်ပိုင်းဒါချင်းမကြီးတို့ရှင်းပွဲဆော့တာများတော့ဗျာခွေရဲ့အစားနည်းကောင်းလာလို့ပြောတယ်နော်ဒါကလည်းမရဲမှာပဲကျွန်တော်အစောပိုင်းကိုအားကောင်းရင်တော့ဒါရှိသွားတော့သူ့အိမ်ကိုတောင်းပါဘူးကဲတော်သေးတို့ကတော့ရှင်မနာမနဲ့ကွေးချိန်လာတော့တွေ့ရတယ်ကွာဟေးဘိုးကြီးတက်ပါဘိုးကြီးဟေးကဲကုညာတို့တော့8 5 main chain နဲ့ခဏခဏတိုင်းအောင်ခဏခေါ်ရပါတယ်နော်ကိုလေးကွာဝိုင်းကွာဝိုင်းစိတ်ကြပဲတော့ဟုတ်ပါတယ်ကိုသမင်းတို့ရေဟုတ်ပါတယ်
我做没做没，不能做没，对，不能不能做没。喂，那回家转了，拿出来吧，我可以。哪里做哪里？那 A 拜吧 ，A 拜吧，给你上一点哈 ，A 拜吧。叫没脱呢，叫没脱呢，靠的！我那嘛叫没脱起来的。马看看在哪里？我叫没脱起来的，我那嘛。马看看在哪里？叫没脱起来的，我那嘛。马帮你搞一下了吧？马看看在哪搞的呀？叫没脱，叫没脱，我不等了，不等。马帮你比较大路，老路大。马帮你那股搞一下路。กูไม่พูดแล้วโอเคป่ะนะกูไม่ต้องกินมันแม่นลูกเนี่ยป่ะเนาะเอาป่ะดิปฐมาป่วยป่ะเนาะอารมณ์ไฟไอ้ป่ะเนาะมาไฟไอ้บ้าเอาดิเจ๊ไปเยอะโอ้ฮะเฮ้ยเอ็กซ์ตัวใหญ่เนาะวินเทอร์วินเทอร์เด็กวินเทอร์ฟังฟังอะไรเด็กเนาะเกล้าตัวเดียวตัวใหญ่เลยลูก็ตอนนี้เราเชื่อว่าหัวกุ้งยอดได้เช่นที่หัวกุ้งเนี่ยเนี่ยมันทุเลาะด้วยแต่กูทุเลาะฟังฟังไม่ได้แบบนั้นเสกไอ้บ้าเนาะเสกไอ้บ้าเสกไอ้บ้าถ้าเห็นมีเลยพ่อกูไม่อยู่แล้วใช่ไหมใช่ไหมไอ้บ้าเนาะโอ้ยนะโอ้โหกูเนี่ยโอ้ชิลล์ยาวอะไรเช่นนี้ตัวเนี้ยโอ้โหกูเนี่ยเจ้ามาตัวอื่นงูดูทันนี่เนี่ยตัวฟังพันหน้าวะเนาะเจ้ามาทั่วหลายรูปะเนาะยอดเลยยอดเลยใช่ไหมไอ้บ้าเนาะไอ้บ้าโอ้โหเราใช่ไหมไอ้บ้าเนาะใช่ไหมไอ้บ้าเอ้ยเซเว่นมานักโกงมาเลยนักป่วยเราจะเกี่ยวยังใส่ล้วนเลยจ้ะเจ้าเสือเจ้าเสือดีกว่านะเซเว่นมาโกงมาเลยว่าเฮ้ยคุณลุงเจ้าเสือเฮ้ยNice เซเว่นมาเนาะตอนนี้จีมาแล้วเนี่ยปองลงมาเนี่ยเชื่อว่าปีส่งตัวกันเลยเนาะเราดีกว่าอย่างเราทำไมอย่าบอกว่ามันเลวกูจ้ะทำไมเราไม่ได้เลยเราเปลี่ยนกันเลยตัวเนี่ยมันเลวกูเนาะทำไมอย่าบอกทำไมก็เราตอนนี้ยุ่งเนี่ยเนาะ Nice เซเว่นมาเนาะ Nice เซเว่นมาเกี่ยวกับที่สามีก็ส่งแล้วเราต้องช่วยจีรังเนาะไหนเซมอ๋อโอ้ป้องเลยจ้ะนะป้องเลยจ้ะเนาะแกพี่ก็ยังอยู่อ่ะโอ้นั่นเซมมาเนาะเฮ้ยเฮ้ยเลยมาเลยเซซิตอนนี้ป้าแน่มุ้งได้ดูตะแม่ตัดตัวอยู่อ่ะเนาะนั่นเซมมาเนาะเซมมาตัวเดียวยันเซเว่นมาเซเว่นเนี่ยบ้าเนาะเขาบอกเลยกูดูมันมาแล้วเนาะเซเว่นเนี่ยบ้าเนาะเซเว่นแกมาตัวเดียวว่าเราต้องมาตัดที่อยู่ไหนกันเนาะเฮ้ยเดี๋ยวนี้ซาบิชิมเลยกันเนาะโอเคมากูมีอ๋อสองอีกโอ้มาเลยละเนาะโอ้เป็นนี่เซโร่เซย์กันเนาะแต่แม่ตัวมันเต้นเนี่ยเท่าที่มันพี่เราเนี่ยมันตลาดเกี่ยวกันเนาะแล้วเซเว่นมาพบอะไรกูเลยประถมป่วยบ้านเนาะเบลี่ยป่วยหรอมึงกันเนาะเบลี่ยเงี้ยดีเนี่ยป่วยตัวจงเนี่ยเนี่ยดีกันเนาะป้องอะไรอ่ะตอนนี้ชกชิงเนี่ยดูแต่แม่แต่ตัวเก่งอยู่กันเนาะ
17 7 เบลีโอ้แม่นตัวแกบีเนาะแม่นตัวเลยเปียเนาะเบลีโอ้แม่นตัวเลยเบลีโอ้แม่นตัวเลยเบลีโอ้แต่มีเปี่ยวเนี่ยเบลีโอ้1 ก็เดี๋ยวนะมาไปกันโหมาโหมาเป็นเจ้าของยายครับโหมาโอเคครับเป็นเจ้าของนะครับดีครับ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 คร
ตัวเหรอแกเปลี่ยนสะเปียนโชว์อยู่เปล่าสะเปียนเหรอเอ้ยเจ้าบ้าเนาะนี่มาเลยท่องเจียนเจียมาอยู่จวนมาแล้วด้วยเจียมาอยู่ไล่ออกจากป้องตัวเลยเปล่าเนาะเฮ้ยเจ้าบ้าเฮ้ยเจ้าบ้าเนาะนี่มาเลยท่องเจียนเจียมาอยู่จวนมาแล้วด้วยเจียมาอยู่ไล่ออกจากป้องตัวเลยเปล่าเนาะเฮ้ยเจ้าบ้าเฮ้ยดูบ้าเนาะเจ้าบ้าเกียร์เสร็จแล้วก็เบนฮะ ก็เดี๋ยวนะผู้เปียงเลยย่าတော့ชิมาเฮียตัวอไฟกระดาเลยด้วยตุ๊กกระดาเลยปูเยอะตัดลายไปเนาะกางวันเนาะเนี่ยตัวจะเสร็จที่เยอะกระดาเนี่ยด้วยเนาะโอ้กองเลยย่อเลยสะเลยย่าเนาะเลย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 เ
mà bây giờ này nãy cứ à nó ok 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 Let's do a lion. Let's do a new boy gone. Okay, bye.
ดูละบาเนาะเราเชื่อมาสุดแล้วสิมิ้นท์เฮ้ยอาเป็นเนี่ยตัวใหญ่เนาะจะลองเงี้ยลีลาอาจารย์กูจะบอกว่าไอ้ดอกว่าไอ้ดอกว่าเนาะไอ้ดอกตัวใหญ่มาเต้นดีดีเนาะไอ้ดอกตัวใหญ่มาเลยจีเอามาเลยเนาะเฮ้ยโอ้ดูละบาเนาะเบลี่ซาเบ่บ่เนาะโหดเลยเนาะอํามากะมาเตะเลยมาเตะเลยซะได้เว้ยเบลี่ซาเบ่กะเนี่ยต้องบล็อกลงชุ่มเลยฉิเลยเนาะยาบอยาบอยาบอยาโอ้ก้องมาเลยจ้าเนาะยิงได้ใช่มั้ยยิงได้ครับมาเตะดิแจมดูละบ่เนาะเดี๋ยวผมนี่ใส่ชิ้นไปแล้วบางทีเราต้องห่อเงี้ยอ้าวโอ้พี่ต้องพูดจ้ะเกมไว้ชิ้นละ2เบสเสร็จแล้วพอเป็นนี่เหรอเนาะแล้วไว้ชิ้นละเลยเฮ้ย2เบสเสร็จแล้วเนาะพี่เกมไว้นี่บาไม่เอา2เบสเสร็จแล้วมันนี้ญาติเนี่ยโกยได้ไว้ลีลาแล้วบาแล้วมันลีลาสิกินเอาลูกเนี่ยปอกตัวมะล่ะต้องใช้มันเนาะยัดล่ะมึงนายกว่าแล้วดูอ่ะเนาะแกตวยบ่าเฮ้ยป่วยอ่ะเนี่ยป่วยเสร็จแล้วเนาะแกเลิกป่วยอ่ะคาเฟ่ชื่อแกเลิกป่วยบ่ามาเลยครับประมาณดูละบ่าเนาะดูละกูตอนเซ็นบักก็นี่18ไปให้แกเนาะคาเฟ่เนี่ยเราสิมาลาเต็มมาเนาะชุบท้องนี่เต็มไปมั้ยဟုတ်တယ်ကိုနိုင်ပြီချိုးမရဖိုက်ရစစ်မှုတွေဖိုက်ပါချင်းဒီနော်ဇန်တွဲပါလက်တူပါတွဲပါနော်လိမ့်မလေးရထောင်ကြီးနေမှားနေဗျာနော်ဆက်လိုက်ဘွေးရလေမင်းက1 2ပါနော်စတမန်စတမန်ဆိုရယ်ရင်ကုန်ကြကောင်းတဲ့အမှတ်ကိုရောက်ရှိလာပြန်ပြီကဘွေးမြောက်ပြီးဖြစ်သွားဖို့ချိန်မှာတော့ဒီကကဘွေးမြောက်ပြီးဆက်ပြီးတော့အင်းဘွေးပြန်ဆက်တာဘူးဝမ်းမှာဘာမှတရားပါဘူးဝမ်းမှာနော်တော်ရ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 နေပြေဘွေးပြီးပြန်ဖြစ်သွားပြီနော်လေလေဘွေးရမင်းကဒီဘွေးကစပွဲခတ်ရတာဗျာနော်စပွဲတော့နိုင်ထားပေမဲ့1 2ပါနော်ဒီနေ့ပါ2ဝပါဗျာနော်စနမစတမပါဒီနေ့ကေပွဲပြီးပြန်ခတ်တာဗျာနော်ဟုတ်ဗျာအခုကလိမ့်မလေးရဲ့ထောင်ကြီးနေရကြံကြံနေရဗျာနော်တာယူထိုင်နေပါဗျာနေ့3ပါပါ2ဝပါနော်စနမစတမပါနော်တကယ်ကိုအမှတ်ကြီးတဲ့ကိုရောက်လာဗျာဟုတ်ပြီ။ဟော။ဟဲ့ရောလာ။ဟောင်းလိုက်ပါ။ဟောင်းလိုက်ရောမိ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 ပါ။ဟောင်းလိ
聊聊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 聊好猪啊！喏，大鼻子大一点，喏，好，大鼻子大一点，喏。高嘛了呀，那那拍个大大妈的呀嘞，这给我妹妹身上那个啥呢，别弄，这点妹妹那这么这么样，我们对吧？猪好吧，喏。好嘞，好哦了哦吧了小不远到你大不远你怎么再多远远了哦哦了哦就先多给人家没办法，我没有看到他妈的，不是有了，俺们老婆呢？一直不。来，欧巴呢？好。怎么的，白讲了？来，欧巴，欧巴，喏，喏，来，幺妈，来，赶紧睡觉了，幺妈，来嘛，一些幺妈，睡觉了，一些，一些，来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 ，欧巴，来，来，
那好吧，喏。你过。那边点青椒一边。来，好吧呗，喏。来，好吧呗，喏。我先玩不下来。不接我了。我别弄这些。来，好吧。好了，你们聊一聊。我那边别打远了，我们不聊鱼的，这样干嘛？啊，我们聊不讲干嘛？嗯，聊鱼，聊我，聊，这样干嘛？我们聊不聊的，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 好，我干嘛？不干嘛？谢谢，谢谢东家，谢谢东家，这超多东西都没。完了吧？完了吧？喏。对的，你的，那么老的光，我们不会。哎，压不着。Hello。哎妈！老龙压的啊。哎妈耶！没好样。这是真的呀！快点，快点，走走走！快点，别米来了！喏，哦，那五万吧，喏。哥，那个老外嘛，喏。没嘛哈。那个讲那边嘛，喏。包那边，那这种的。那边三包。完了吧，喏。好的，别让机关嘛，千万得给用来了，喏。给，我操，这里稍微便宜一点。完了吧，喏，这他妈超要弄了，再弄个啥呀？不要那个。来五万吧。来了来了。来吧，干嘛？给。五千块左右，三百块，你妈的标准了，起码一桌不了，多少桌不了，不就桌不了，多少就人工端的几百了。几样呗，一桌三那边，五百，多少桌嘛吧。多少三？三。好，几遍了？高嘛的呀，那叫那些大青年来的给我对待大爷的呗了。完了吧？对吧？那来呀，那来点。那你要不？你怎么叫我到外边？你也白忙了。没办法，要进去。你来呀，喏，那边干嘛？来五万吧，喏。那边，青岛那边，干那边吗？那个就是那边喏。两万，你们买又回开没啦？你看，你看。到底啥边边喏？来嘞，来嘞，来嘞。哦，高嘛的哇！回到这里边，喏。你那边去过？完了吧？啊，你那边呀？哦，江南那边去过。我干的。嗯。
One two ba, no? Yeah, one two ba. Huh? Mana macam mana kenapa? One lebar ya, no? Lebar ya, ma. Jom lah ya bro, kita lawan Mizu aja, no? Two lebar, no? Do over, no?
ਕੋ ਨਾ ਕੋ ਦਾ ਮੈਨੇ ਕਾ ਲਾਮ ਨਾ ਮੈਂ ਆ ਗਏ ਜੀ ਬਾ ਸੋਟੇ ਨਾ ਮੈਂ ਤਾਂ ਮੈਂ ਬਈਏ ਕੱਲੇ ਲੈ ਹੋ ਲੈ ਕਾ ਕੋ ਨਹੀਂ ਮਿਲਾ ਮੈਂ ਤਾਂ ਮੈਂ ਦੇ ਨਾ ਰੇ ਕਿਆ ਮਾਰਾ ਮੈਂ ਤੁਏ ਕੋ ਨਹੀਂ ਲਾਈ ਦੋ ਓ ਵਾ ਤਾਂ ਮੈਂ ਸਾਹਮਣੇ ਲੋ ਜਾ Okay, okay. Yeah, how about it? Thank you. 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 ก็ไม่ควรอ้อบาเปียพอชะนี่แหละชวนน้องอ่ะเบยอ่ะไม่ดีเบยบ้องแล้วไม่ดีคือบ้องมาพอชะนี่โอ้กระโดดเลยเปลี่ยนมิดาจ้าเปียวเหม่งแค่ตัดเลยโหไม่เอาน้องပဲနဲ့တယ်လေဖုံးဆက်နေရလို့သူဟောပါဒီမှာဖုံးဆက်နေတယ်ဝင်လေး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 ว้าวไว้เฮ้ยงาดิพ้นซะแค่นั้นเหรอนี่ไม่ได้จะกินนี่มาแบบนี้มาดูนี่ขึ้นลงซะกูจะดีเลยซะไลน์ไหนเลยโหพ้นตรงอย่างมันนักคู่ไม่รู้ซะไปยังมันเลยเวียงาพ้นซะล่ะเลยลงยังไม่อ่ะไม่รู้ว่าเวียงาพ้นซะล่ะบ่าเด้เดี๋ยวพอฉันพ้นตรงหลุมยอกไม่รู้ซะไปยังเนาะยะๆๆกูจะดีซะแล้วกูจะยังไม่รู้เนี่ยใส่หน่อยได้มั้ยกูจะอยู่ด้านนี้อุ๊ยเปียวซะเปียวน่ะอุจ่อพ้นเสร็จไปแล้วป่าวกูไม่รู้อจุยดาวน์เลยรู้มาขณะนี้ลาไปเลยมั้ยรู้พ้นขณะพ้นเลยอุจ่ออุจ่อดูดิฮะบ่ดีมั้ยพ้นเสร็จนี่เด้ดาวน์อยู่อ่ะแล้วก็ดาวน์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 เลยมาดู2โอบาเนาะโอบาโอบาเล่นเลิกไปเยอะเว้ยวีทัวร์มาเว้ยมาดู2โอบาเนาะเซียร์ไฟเกอร์2รอบก็တော့เตะแต่ไซน์เนี่ยတွေ့ရပြီเนาะကက်ဆိုင်တာတော့โอบามาดู2โอบาဗျมาดู2โอบาဟာဥจอพ้องคณะဆိုင်ဆက်มาลบออกหมดลูกกูไม่พ้องอีกเลยจ้ะกูไม่ชั่นแล้วแล้วพออ่ะไม่พ้องด้วยอ่ะชะได้เลยเอามาเอาผมชะได้เลยเดี๋ยวก็ได้อ่ะไม่ใช่ไม่เอาไม่ใช่ชั่นเลยมาชั่นเลยเอามาดูพอป่ะเนาะอ่ะอ่ะก็ดูเสร็จมาเปียเนาะโอเคก็ก็เลยကွာကွာမောင်မာရအင်းချန်လာပဲဗျာနော်တစ်ဖက်ကတော့ကွာမောင်မာတော့ကိုယုံရပြန်တော့ဥတော်လေးဥတော်လေးဇွမ်းမဆုံးဘူးခဏဆက်တာဒီကဘယ်လိုလုပ်မလဲဆက်မှာမကမ်းကြီးဆက်မှာရရအလုံးကျော်ကိုမင်းကလမ်းလွင်နေလို့ရောက်ကိုမင်းကကိုမင်းတက်တနာကြီးပဲရှုပ်နေတယောက်ပဲကွာကျော်ကကျော်ကျော်မဟုတ်တော့ကျွန်တော်ဘုံမကန်လမ်းလွင်နေလို့ကျော်ကြီးဟိုကကျွန်တော်ညနေရရအောင်နော်ကျွန်တော်ပြောပြတာအဲလောင်းနေလောင်းနေပါလေကိုမေအမေမို့ဒုက္ခပြောပါဘာလဲဘွားကြီးဒုက္ခလိုက်ပြီးနေဘူးဟုတ်ဟုတ်ဘာလဲတော့တော့ပေါင်းနေပြန်နော်မိမိအော်ရဲ့လို့မရတော့ဘူးလေရောက်ပါရဲ့
到苗马，兄弟们拍了，我们也不愿意去。对。哦对哦吧，那老牛马，老新我也没呢。那没米了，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 没米啊，南京人也不要玩的，南京人也不要玩的。好的，怎么样？哎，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 为了这个我这个这个今年的代表不一样这个啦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 好的，我反正老板想提成了，那把的，那个，我赢了你。哦，宝贝。好没有，等下叫我一个，那几个，等下人家十多米的起来。你咋没吧？对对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 对那个好贵吧，喏。好贵的边喏，那么贵。好贵吧，喏。哇，九千哈了边喏。新会跑了吧？新会跑了我嘞。对，好贵边喏。那个喏，来拿，他妈大礼来边喏，我稍微轻哈点，对，对，好吧。对，好吧，喏。拜拜拜拜都好吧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 好对吧郭明郭明来呀朋友来吧的郭明郭明来呀朋友来呀鱼呀没完一没完一对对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 对给你吧咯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 给走走走走，你把屋留下。我那个叫你，这个不要玩。哎呀，你妈的，把门锁了。玩吗？俺们个就是那边咯。看那边个，他妈他妈要不就来。看那边个，那边个咯。我们来哪咯？他妈到底有在那边咯？谁玩那边咯？
哦，一路一路。猪怪吧，喏。ไม่ว่าพี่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 ไม่
快欧巴，那业绩没骗你的，起码对A方面都是另外的涨多了，晓得不？咱们这边的变臭味吧，都要讲这个。行，把鱼扔起来。OK，那可以打卡个价了，晓得不？OK，快欧巴那边，那。我这边这里上面那边送咱们那个鸡啊，那边，那。 好的，各位朋友们，不能骂我了，晓得不？快，好吧。是啊，是啊，快，好吧，喏，好吧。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 好
ချီးပေါင်းရမှာတဲ့ကဲပေါ်တင်ရဲ့စာပင်တွေပဲဖိုက်ဟောပါပဲနော်ဟောပါနော်ဟောပါကဲတောင်းရဲ့တောင်းတဲ့စာပင်လာပါပြီနော်ပြန်နေပြန်နေ
်ပါကြမိဝါကြီးက